ଗାଇସ୍, ମୋର୍ କୋରାପୁଟିଆ ସବକେ ଜୁହାର, ମୋର୍ ଭାଇ ବହିନୀ ମନକେ। ଆରେ ମୁଇଁ ଆଶା କଲିନି ସବୁ ଲୋକ୍ ବଢ଼ିଆ ରହିସା, ଭୟଙ୍କର ରହିସା। ଆରେ ମୁଇଁ ସବ ଭଲ୍ ଅଛି। ଆଜି ଆମେ ଆଇଲୁ ଆନ୍ଧ୍ର, ଖାଲି ବାହାରଲୁ, ପିକଅପ୍ ଲୋକ୍ ଆଇଲୁ, ଭୟଙ୍କର ଟ୍ୟାକ୍ସି ଟ୍ୟାକ୍ସି ଆନଲା। ଆରେ 8ଟା ବେଲେ ପରା ନାଇଟ୍‌ରେ ବସ୍ ଲଗେ ଆଇଲୁ। ଯେନ୍ତି ତେରେ ଫେତେ ଆଇଲୁ, ତାର ଜୀବନର କେବେ ନାଇଁ। ମୋର୍ ଫାର୍ଷ୍ଟ ଟାଇମ୍ ଏଟା ବାହାରେ କାମ ଆଇଲି। ଭାଇ ମନ, ମୋର୍ ଭିଡ଼ିଓ ଲଗେ ତମେ ନୂଆ ଆଇଲେ ସାଥେ ବୋଲେ ସବସ୍କ୍ରାଇବ୍ କର। ଉପରେ ଗୋଟେ ବସି ଅଛି ଦେଖା। ଏ ଜଲା ବାଟେ, ପେଟେ ଗୋଟେ, ଖାକେ ଗୋଟେ। ଗାଇସ୍, ଦେଖା କେତେ ତେରେ ଫେତରେ ଗଲୁନି ଆମେ। ପାଖ ଅଛି। ଇତି ଆମେ ରହିଲୁନି, ଛାତ ଉପରେ ଅଛୁ। ସେଠି ମନ୍ଦିର ଗୋଟେ ଅଛି, ଶିବ ମନ୍ଦିର। ଦେଖିପାରୁଥିବେ, ସେଟା ଆମେ ଏମିତି ଉତରି କରି ଯିବାକୁ ପଡ଼ୁଛି। ମୋର୍ ଭିଡ଼ିଓ ଫାର୍ଷ୍ଟ ନି ଲାଷ୍ଟ ଯାକ ଦେଖତେ ରୁହା। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରା। ଗାଇସ୍, ଦେଖିପାରୁଥିବେ ସେ ଆମେ କେନ୍ତା କେନ୍ତା ରାନ୍ଧି ଖାଇଲୁନି। ଏମିତି ବାହାରେ କାମେ ଗଲେ କଷ୍ଟ କରବା ପଡ଼ସି। ଆମର ଭାଇ ମୋ ଲାଗି ପଡ଼ିଗଲା ପୁରା ଜୋର ଜାର। ଦେଖନ୍ତୁ ଗାଇସ୍। ଦେଖନ୍ତୁ ଗାଇସ୍, ଆପଣମାନେ ବି ବହୁତ ବଢ଼ିଆ ଥିବ। ଗାଇସ୍। ଭାଇ ମନ, ତମେ ଲକ୍ଷ୍ମୀ ପୁରାଣ ଯେ ଦିଗି ଅଛି ସେ ଜାନାସ୍। ଫୁକି ଫୁକି ନା ପାରି କରି ଆଣି ଫୁଟତେ ମାରଲାଇ, ସେନ୍ତାରି ଆମେ ମିଶା ମାର ଦେବୁ ବେକେଡ଼ ବୋଲକି। ଗାଇସ୍, ଦେଖି ପାରୁଥିବ, ଏମିତି ଘର ବହୁତ ଅଛି। ପାଖାପାଖି 50ରୁ 40 ଭାଗ ଏମିତି ଘର ଅଛି, ଖାଲି ଫ୍ରିରେ ଛାଇଛନ୍ତି। ଏ ଗାଁ ଆସିଲୁ, ବହୁତ ଡିଫରେଣ୍ଟ। ଏଠି ବହୁତ କଷ୍ଟର ରାତି କେଟଲୁ, ଏବେ ମିଶା ବାଇକାର ନିନ୍ଦ ଆଇଲାନି, ଗୁଲ୍ଲାଇ ରାତି ଜର୍ଣ୍ଣି କଲୁ। ଆର୍ ଏଠି ଗାଇସ୍ କହିବା ଗଲେ ନଡ଼ିଆ ଗଛ, ଆର୍ ଖାସ କରି ତାଳ ଗଛ ବେଶୀ ଅଛି। ଗାଁ ସାରା ପୁରା ତାଳ ଗଛ, ନଡ଼ିଆ ଗଛ। ଆର୍ ଆମର ଯେନ୍ତି ଆଦିବାସୀ ଗାଁ ମନକି ପିରି ଚାଉନି ଘର, ସେନ୍ତି ମିଶା ଅଛି। ମସ୍ତ ଅଛି, ପିରି ଚାଉନି ଘର ମନ ସବୁ ବାଟେ ଅଛି। ଆର୍ ବାଇ ଚାନ୍ସ ଛାତ ଘର ଅଛି, ଗୋଟେ ଜଣେ ଏନ୍ତି ଅଛି, ବେଶୀ ଅଛି ଆନ୍ଧ୍ର ଏଟା। ଏ ଗାଁର ନା ବାକି ମୁଇଁ ନା ଜାନି। ଆରି କହିବା ଗଲେ ଇତିର ଲୋକ୍, ସେ ମୁଁ ତେଲୁଗୁ କହିଲେନି, ଆମେ ଖାଇଟା ବୁଝି ନା ପାରଲୁନି। ଆରି ଏଟା ଆନ ବୋଲେ ସେଟା ବେଟ ନେଲୁନି, ସେମିତି ଚାଲଲାନି ଇତି। ଗୋଟେ 3-4 ଦିନ ରହିବା ଯାକ, କିଛି ଆମେ ବୁଝି ପାରୁନା। ଆରି ଇଂଲିଶ କି ହିନ୍ଦୀ କୁହା ବୋଲେ ମିଶି କେ ନା ଜାନୁ ବୋଲାନି, ଖାଲି ତେଲୁଗୁ, ତେଲୁଗୁ। ଆମକେ ତ ତେଲୁଗୁ ଜାନା ନାଇଁ। ହିନ୍ଦୀ ଇଂଲିଶ କହିଲେ ଅଲପ ହାଲେ ଜାନି ଆସି। ବହୁତ ଟେନସନ୍। ଗାଇସ୍, ମୁଇଁ ସକାଲେ ସେ ବାଲ୍ଟି ବେଟି ଆନ ବୋଲି କହିଲା ଡାକେ, ମୁଇଁ ଯାଇକରି ସେ ଗାମଲା ବେଟି ଦାରି ଯାରଲି। ବହୁତ ହସଲା ଏଇଟା। ତେଲୁଗୁ କଥା ତ ପାରି ନୁହେଁ, ବୁଝବାକେ ବହୁତ କଷ୍ଟ ଲାଗ୍ସି ତେଲୁଗୁ। ଦେଖି ପାରୁଥିବେ ସେ ମୋର ପଛ ବାଟେ ଅଛି ନଡ଼ିଆ ଗଛ। ଆରି ଏଟା ଆମେ ପୁରା ଆଜବେଷ୍ଟରେ ବନାଇଲୁ ଅଛୁ ସେମିତି ରହିବା ପାଇଁ ବୋଲି। ପଇସା ପାଇଁ ଗାଇସ୍ କେତେ କଷ୍ଟ କରବା ପଡ଼ସି, ବାଧ୍ୟ ହେଇକେନେ ପଇସା ପାଇଁ ଯିବା ପଡ଼ସି ଏକା। କାମ ନ କଲେ ତ ପଇସା ନ ମିଲେ। ବାରି ଆଇଲି ଗୋଟେ 10-15 ଦିନ କରି ଆସୁ ବୋଲି କହିବା କାଁ। ଆରେ ଗାଇସ୍, ଯେନ୍ତି କଷ୍ଟ ଲାଗଲା ଅଛି ବସ୍ ଲଗେ, ମୋର ଫାର୍ଷ୍ଟ ଟାଇମ୍ ଜର୍ଣ୍ଣି, ଏତେ କଷ୍ଟ ଲାଗଲା ଯେ କଷ୍ଟ ସେମିତି ନ ଲାଗି ରହେ। ଗାଇସ୍, ମୁଇଁ ଜାନଲି ବାରେ ଯେ ଯେ କୋନ୍ ଭାଇ ମନ କାମି ଗଲାଇନି, କେତେ କଷ୍ଟ କରି ପଇସା ଆନଲାଇନି, ସିନା ସାରବା ମାତ୍ର କନେ ଫଟାଫଟ ସାରଲାନି। ଦେଖିପାରୁଥିବେ ସେ କାମ ଯିବାଟା ଆଜିକାଲି ତ ଯେନ୍ତି ଖରା ଛେକଲାନି, ଦେଖିପାରୁଥିବେ ସେ। ଆରି ଖୋଇବି ଆର୍ ଖାଇଟା ସେମିତି ତ ଆର୍ ବହୁତ କଷ୍ଟ କରି ଜର୍ଣ୍ଣି କରି ଆଇଲୁ। ଥାକି ଗାଲୁ କେ ମୋବାଇଲ ମୁଇଲ ଶୋଇ ଦେଲି। ଆରି ଏ ବାଟେ ଘର ମନ ସେମିତି ଘର ଆଛେ। ଏଟା ବାଇ ଚାନ୍ସ ଛାତ ଘର ଖୁନ୍ତି ଗୋଟେ ଆଛେ। ସେଟା ଆମେ ଆନଲା ଟମାଟ ମିଶା ଫୁଟି ଫୁଟି ଉଠି ଗଲା। ଭୟଙ୍କର ଏଟା। ଫଇଡ଼ ବୋଲେ କୁଆଏ ଦେ ପାଖ ଆଛେ। ଏମିତି ଗଲେ କେଡ଼ି ଥଳି ହେଇସେ, ଦେଖିପାରୁଥିବେ ସେ। ଆରେ ଇତି ଆମେ ରହିଲୁନି। ଆରେ ସେ ବାଟେ ଆମର ପଛ ବାଟେ ଗୋଟେ ଶିବ ମନ୍ଦିର ଅଛି, ମସ୍ତ ସୁନ୍ଦର ଅଛି। ଗାଇସ୍, ଆଜି ତ ଏତ୍କିରେ ଭିଡ଼ିଓ। ଆରି ନୂଆ ନୂଆ ଭିଡ଼ିଓ ମୋର ବ୍ଲଗ୍ ଭିଡ଼ିଓରେ ଯୋଡ଼ି ରୁହା। ଆରି ସବସ୍କ୍ରାଇବ୍ କରି ଟିକେ ସପୋର୍ଟ କରା। ଯେତ୍କି ୟୁଟ୍ୟୁବ୍ ଚ୍ୟାନେଲ୍ ଚଲାଇଲେନି ସବୁକୁ ସପୋର୍ଟ କରା। ଖାଇ ବୋଲେ ସପୋର୍ଟ କରବାର୍ ତ କେବେ ପଇସା ଲାଗେ ନାଇଁ। ସେଥିପାଇଁ ସବୁକୁ ସପୋର୍ଟ କରା, ସବସ୍କ୍ରାଇବ୍, ଲାଇକ୍ କରା। ଆରି ଗାଇସ୍, ରହିଲି ଆଜି ମୁଇଁ। ଆର୍ ନେକ୍ସଟ ଭିଡ଼ିଓ ଲଗେ ଭେଟ ଘାଟ। Bye bye guys.